መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከክማሉ ሰልፍ ኩሉ አርእስ አክባር እግል ንቀድም እግልኩም ቱ። ወዚር ዑስማን ሳልሕ ጄኔቫ ዲብለ ገብአት ድንያይ ወዕለ ህግየ አስምዐ። ዲብ በሪቅ መሕበር ጎማት መሻረከት ሸባብ ዲብ ዐማር ሐርስ ገብአ። እት አቅሊም ጋሽ ባርካ ለኢልተምተም ውርስ ዓዳት እግል ልትሐፈዝ ጅሁዳት ገብእ ሀላ። ሩስያ ባሊስቲክ ሚሳይል አስክ ዩክሬን ክምሰል ለክፈት ርኢስ ቭላድሚር ፑቲን አተንበሀ። ድወል አዕዳእ ኖርዲክ መቅደረተን እግል ለአተርዳ ለለቀድረን እትፋቅ ፈርመያ። እትሓድ አውሮጳ ወአይቨሪ ኮስት ጀለቦት ዐሰ ለረከዘ እትፋቅ ክምሰል ፈርመያ ተሐበረ። ምን አርእስ አክባር፣ ተፋሲል አክባር። ወዚር ኻርጅየት አሰይድ ዑስማን ሳልሕ፣ መነዕ ተጃረት ወሕቁቅ አዳም እት ሐንተ ለትብል ስቅራት እት ዮም 21 ኖቨምበር ዲብ መዲነት ጀኔቫ ለትፋትሐ መነዕ ለሰበቡ መሻክል ለከስስ ናይ ሰልፍ እድንያይ ወዕለ ህግየ አስምዐ። ዲብላ እብ ገበይ ሸበከት ለቀደመዩ ህግየ፣ ወዚር ዑስማን እት ሰነት 2009 ወእት ሰነት 2011 እብ ስሜት ምጅልስ አምን ዲብ ኤረትርያ እብ ቀስብ ለገብአ ምን ቃኑን ለፋግር መኔዕ፣ ኤረትርያ እንደ አድዐፍካ ረሓ እግል ትዳፍዕ ዲብለ ኢትቀድር ዲበ ደረጀት እንደ ከሬካ ፍዛ ወራር ወያኔ እግል ትግባእ ለአመማ ቅሉዕ ዋይዲባት ክምሰል ዐለ ወሰበት ፈሽላ ሐቆ 10 ሰነት እት ሰነት 2018 ክምሰል ትረፈዐ አትፋቀደ። ምናተ፣ እብሊ ምስዳር ለኢፋርሐው ጀሀት ምኑ እንደ ትፈንተ፣ ለኢልትረኤ አሳስ ቃኑን ለአለቡ ቀዋኒን መነዘመት ምጅልስ ቅራን ወእትፋቅያት እዲነ ለከይድ ብዕድ መኔዕ በይን ክምሰል ነስአው ወዚር ዑስማን ወደሐ። እሊ መኔዕ ናይ ሸዐብ በራምጅ ዐማር እንደ ዐጠለ፣ ዲብ ድወል ብዕዳት መሻክል ለለአጀሬ ክምሰልቱ ለአሸረ ወዚር ዑስማን፣ እት ፍንጌ ድወል ግዋሬ ለህላ ተእሪክያይ ዕላቃት ወበራምጅ ዲብ ብቆት ለካሬ ክምሰልቱ ሳደቀ ዲቡ። ኤረትርያ እሊ ሕቁቅ እስትቅላል ድወል ለከይድ በረ ምን ቃኑን ላቱ ወሐል ለኢለአመጽእ ምስዳራት ክምሰል ትትቃወሙ ወድዱ ክምሰል ትትሓረብ እንደ ወደሐ ህዬ፣ ለህለ ፈርግ ሐል እግል ልርከብ ዲብ ሕሽመት ሕድ ለአተንከበ ምስንዮት እግል ትእቴ ዲመ ዱሊት ክምሰልተ አከደ። ቅስም ሐርስ ወአርድ አቅሊም ምግብ ምስል ፈርዕ መሕበር ወጠን ሸባብ ደረሰ ኤረትርያ እብ መትዓዋን ለነዘመዩ መሻረከት ሸባብ ዲብ ዐማር ሐርስ እግል ልትአከድ ለአመማ መሕበር ጎማት፣ እት ዮም 21 ኖቨምበር ዲብ ጸዕደ ክርስትያን ምዴርየት በሪክ ትሰርገላ። መስኡል ሐርስ ለምዴርየት አሰይድ ማጆር መንግስተአብ ለአስመዐ ከሊመት፣ ውዛረት ሐርስ ምን ሰነት 2024 አስክ ሰነት 2028 ለልትመደድ ናይ ሐምስ ሰነት ስትራቴጅያይ ስታት እንደ አፍገረት፣ ዲብ ፈዓልየቱ ትከድም ክምሰል ህሌት እንደ አሸረ፣ ዶር ሸባብ ዲብ አስበቆት ለህደፍ ምህም ክምሰልቱ አፍሀመ። ዲብለ እት ደረጀት ምዴርየት ለትነዘመ መሕበር ጎማት፣ ዲብ ወራታት ሕፍዘት ማይ ወትርበት ክምሰልሁመ፣ ዐማር ብቅል፣ ርዝቅ ንዋይ ወርዝቅ ዐሳ ርኩብ ለህለ ተጃርብ ወመሻረከት ናይ ሸባብ ለሸርሕ እግል ህድግ ለገብእ ክቱባት ቃርባ። መስኡል ፈርዕ መሕበር ወጠን ሸባብ ወደረሰ ኤረትርያ አሰይድ ሳምሶን ክፍሌ እብ ጀህቱ፣ ሸባብ እበ ህሌት እሎም መቅደረት ዲብ ዐማር ሐርስ፣ መሕበራይ እቅትሳድ ወለወደዋ ፍገሪት ዐባይ ሰበት ተ፣ እሊ ፈሀም እንደ ተሀየበ ለመሕበር ጎማት ክምሰል ትነዘመ ተሐበረ። ለበርናምጅ አተላላይ ናይለ አከዶት ደማነት ለበ ሙነት ቅዚት፣ እግል ኩሉ ዲብ ኩሉ ለልብል ህደፍ ገብእ ሀለ፣ ምስል መፍዕለት ጀሃት እንደ አምሐበርካ እግል ህድገት ክምሰል ነዘመ፣ ወኪል ቅስም ሐርስ ወአርድ አቅሊም ምግብ አሰይድ አስራት ሀይሌ ሐበረ። መማቅርሓይ ሽቅል እዳረት አቅሊም ምግብ አሰይድ ዘርኢት ተወልደ ብርሃን ህዬ፣ ሸባብ ዲብ በራምጅ ዐማር ምህም ዶር ሰበት ቦም፣ አህዳፍ ውዛረት ሐርስ ወመሕበር እግል አስበቆት ዶሮም እግል ወቀሎ ትፋና። እሊ ክእነ ዲብ እንቱ፣ ዲብ መክተብ መርከዝ መሕበር ወጠን ሸባብ ወደረሰ ኤረትርያ፣ እግል መደት ሰብዕ ወርሕ እብ ምህዞ ወሰናዓት ዲብ ምዴርየት ጋላ ነፍሒ፣ ሰረጀቃ ወበሪክ ህዬ፣ እግል መደት ሰለስ ወርሕ እብ ለትፈናተ ምህነት ለደረሰው ሸባብ፣ ሓክም አቅሊም ምግብ አሰይድ ፍስሐ ሀይሌ ወመስኡለ መሕበር አሰይድ ሳልሕ አሕመድዲን ዲብለ ሐድረው ዲቡ ደሐረው። ፈርዕ ካዳስተር አቅሊም ጋሽ ባርካ ዲብ አብያት ወአራዲ ሐርስ ለረከዘ፣ እግል ተስጂል ለኢልትሐረክ ሙምተለካት ለከስስ መሓደራት እግል ስካን ምዴርየት ሰነይ ሀበ። ናይ ዶሉ መስኡል ለፈርዕ አሰይድ ሰመረ ስእሌ፣ እብ አሳስ አዋጅ ዕልብ 95 ፋስል ሰነት 1997 ቀደም ወሐቆ ሕርየት ለትሄብ አራዲ አው ለትሸቃ አብያት እግል ልትደመን ቃኑናይ ወሳይቅ እግል ለህለ እሉ፣ ክምሰልሁመ እብ ወካይል ወዌርሰት ለልትርኤ መሻክል አብያት ወአራዲ ሐል እግል ልርከብ መዋጥኒን ሙምተለካቶም እግል ለአሰጅሎ ምህም ክምሰልቱ ወደሐ። ለመክተብ ወራታቱ ምን ለአነብት መደት ረያም ዋዲ ምንመ ህለ፣ አስክ እለ ላኪን መምርሒታት ካዳስተር እንደ ትሰአለ ለመጽእ ክምሰል ኢሀለ እንደ አሸረ፣ መዋጥኒን ምነ ለኢለትሐዘ እስትህላክ ወከሳር እግል ልድሐኖ እት ባኮም ለህለ መክተብ ሀንደሰት አው ቴክኒክ እንደ ትሰአለው ወወሳኢቅ ታምም እንደ ጸብጠው እግል ልቅረቦ፣ ቅስም ዐማር ብና ወሙሽተርከቱመ እንደ ዳለው ዶሮም እግል ለአተርዶ ተሐሰበ። ሙዲር ምዴርየት ሰነይ አሰይድ ስዩም ገብረየሱስ እተ አስመዐ ከሊመት፣ መዋጥኒን ሙምተለካቶም እብ ዋጅብ እንደ ሰጀለው ቃኑናይ ወሳይቅ እግል ልጽበጦ፣ መሽተርከት ጀሀት ህዬ ዲብ አስፈዮት ወሳይቅ ወመዓወነቶም እግል ልወቅሎ ተሐሰበ። መሻርከት እብ ጀህቶም ለመሓደራት ለቀድየት እብለ ከስስ ለዐለ እሎም ፈሀም ሕዱድ እግል ለዓቡ ክምሰል ሰድዮም እንደ ሐበረው፣ ለመምርሒታት ዲብ ፍዕል እግል ለአውዕሎ ዱልያም ክምሰልቶም አከደው። እት አቅሊም ጋሽ ባርካ ዲብ ለትፈናተ ድዋር ለገብእ ጅዙእ ናይለ ለኢልተምተም ውርስ ዓዳት ላቱ አድጋማት ወለመድ እብ ዋጅብ እንደ ትወሰቀ ወተሐፈዘ፣ ዲብ አጅያል ለልትሐላለፍ እቡ መጃል እግል ልትከለቅ እብ ለትወቀለ ልትከደም ክምሰል ሀለ ተሐበረ። ሙዲር ዓም ቅስም ዓዳት ወርያደት አሰይድ እድሪስ ሳልሕ እት ዮም 18 ወ19 ኖቨምበር ዲብ ምዴርየት ጎኜ ለትዘከረ ናይ ሖል መህረጃን ዓዳት ብድረሓ እት ለሀበዩ ሐብሬ፣ ዲብ እዳረት ዳሕየት አሱገ ወደላ ለገብእ ለህለ ዲብ ቆምያት ናረ ወኩናማ ልሙድ ላቱ ዓዳት፣ ክፋል ናይላ እትሓድ ለልአተርድ ወሰዋልፍ ለወድሕ ለኢልተምተም ውርስ ዓዳት ክምሰልቱ ሻርሐ። ቅስም ዓዳት ወርያደት ዓዳት ወለመድ ሙጅተማዕ እብ ዋጅብ እንደ ተሐፈዘ፣ ዲብ አጅያል ለልትዐደ እቡ ምኑ እንደ ሐልፈመ፣ ዲብ መራሕል ወጠን ወካርጅ ለቀርብ እቡ መጃል እግል አጥፍሖት ለሰዴ ሕፍዝ ወአሽቃል ወሰቆት ገብእ ክምሰል ሀለመ አፍሀመ። ዲብ መፈወድየት ዓዳት ወርያደት ነፈር ፈሬዕ ሕፍዝ ወብሕስ ለኢተምተመ ውርስ ዓዳት አሰይድ ዳውድ አቡሽሽ እብ ጀህቱ፣ ዲብለ ዓዳት አብርሆት ሽዕለት ንየት መንተሌ ወብዕድ ለከምክም ዓዳት ንኡሽ ለከምክም ክምሰልቱ እንደ አሸረ፣ እሊ እግል ልትሐፈዝ ሽቅል ሕበር እግል ልግበእ ትፋቀደ። ስካን እብ ተረቶም ለዲብ ልትወራረስ ለልአተላሌ ለህለ መህረጃን ዓዳት፣ ሰብ ንዋይ ወመውዕለት ምስል ንዋዮም ለቦም ቀራበት ለለርኡ ቱ፣ ጅግረ እንሱሶም ለለርኡ ዲቡ ወእብ ሕበር ለልትፋግዖ እቡ መጃል ሰበት ቱ፣ ዎሮት ምነ እብ ምራድ ውቁል ለዐዩዱ ዒድ ነባሪ ክምሰልቱ ሸርሐው። እሊ እብ ህግየ ናረ ሆር፣ እብ ህግየ ኩናማ ህዬ አይኬርደ እቡ ለልትሰመ ድግም ዓዳት ዲብ ጎኜ ዲብ አውርሓት ኖቨምበር ወዲሰምበር ለልትዘከር እብ ፋርዲ ለልትአመር ናይ ሖል መህረጃን ቱ። ወጠንያይት ኮንፈደራልየት ሸቀለ አተረዶት ሜርሒት መሕበር ሸቀለ ለረከዘ ተእሂል ዲብ ባጽዕ ነዘመት። ወጠንያይት ኮንፈደራልየት ሸቀለ ኤረትርያ አተረዶት ሜርሓት መሕበር ሸቀለ ለረከዘ ተእሂል ምን 19 እስክ 21 ኖቨምበር ዲብ ባጽዕ ነዘመት ከሌት። ዲብ አግቡይ ህድግ መሕበራይ እትፋቅ ወአትዳለዮት እትፋቅ ሕበር፣ ክምሰልሁመ እዳረት ወማርሒት ለረከዘ ተእሂል 41 ሜርሓት አሳስያ መሓብር ወጠንያይት ኮንፈደራልየት ሸቀላ ሻረከው ዲቡ። ዲብለ መናሰበት መስኡል ቅስም ተእሂል ወጠወሮት መቅደረት አዳም ወጠንያይት መሕበር ኮንፈደራልየት ሸቀላ አሰይድ ሙሉጌታ ፍስሐጽዮን እተ አስመዐ ከሊመት፣ ለመሕበር አተረዶት ሜርሐት መሕበር ጅዙእ አተረዶት ፈዛዐት ሸቀለ ክምሰልቱ እንደ ዳምነ፣ እብ መትአያስ ከድም ዲቡ ክም ሀለ እንደ አሸረ፣ ሸቀለ እብ አደብ ሰኒ ለትበነው ወፋዝዓም እንደ ገብአው፣ ዲብ ብንየት ወጠን እብ መሰባል እግል ልሽቀው አትፋቀደ። ዲብ ደንጎባ እግል ደራሰ ወረቀት ሸሃደት ተሀየበት። ዲብ ምዴርየት ዐዲ ቀይሕ እዳረት ደሐየት ዐዲ ካንተ እብ በዐል መሰል ሰኔት ሐረስታይ ገብእ ለሀለ ወራታት ሕፍዘት ማይ ወትርበት እብ ውዛረት ሐርስ ተሐመደ። ለእብ ምሔርባይ ምስኩን ጥዑምዝጊ አድሐኖም ገብእ ለሀለ ወራት ሕፍዘት ማይ ወትርበት፣ ሽቅየት አክረት ወአሽርዓት፣ ረዘቆት አራዲ ወዝርአት ለትፈናተ ጅንስ አካል ለከምከመት ገብእ፣ ዲብ እተይ ወድዋር ፍገሪት ዐባይ ክምሰልቡ በዐል መቅደረት ዘርእ ወሕፍዘት ማይ ወትርበት አሰይድ አብርሃም በየኔ አፍሀመ። ምርወት ኩሉ ለተቀብል ሕሽመት ተ እንደ ቤለ፣ ሓለት ወምራድ ሽቅል ምስኩን ሐረስታይ ጥዑምዝጊ ለሸርሐ ሰይድ አብርሀም፣ ወድዩ ለሀለ ጅሁዳት እግል ልትናየት ወእግል ብዕዳም መሰል ሰኔት እግል ልግበእ፣ መክተብ ሐርስ ምዴርየት ዐዲ ቀይሕ ሰዳይት ሽፍር ጣቢዐት ወዘርዕ ዕፉን ክምሰል ሀበዩ ሐበረ። መስኡል ንቅጠት ዐዲ ካንታ ሻብ አብርሀም መሓሪ እብ ጀህቱ፣ ሐረስታይ ጥዑምዝጊ አድሐኖም እግል ድዋሩ ለመስል ጅህድ ወመሰባል ጋብእ ክምሰል ሀለ ወደሐ። በዐል መሰል ሰኔት ሐረስታይ ጥዑምዝጊ አድሐኖም ህዬ፣ እብ ኬዋ ሌጠ እንዴ ገብእ፣ እብ ፈርድማ እግል ልአፍሬ ክምሰል ቀድር እንደ ደምና፣ ለሽቅል ክምሰል አንበተዩ እንደ አሸረ፣ ምን አካል እንደ ሐልፈ ተዋብ ንህብ ወመዓር ሐምሌ እንቡት ክምሰል ሀላ አፍሀመ ከሀላ። ሓይሳም መተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ሩስያ። ሩስያ ናይ ምግበይት መሳፈት ባሊስቲክ ሚሳይል እስክ ዩክሬን ክምሰል ለክፈት ርኢስ ቭላድሚር ፑቲን ሐበረ። ለሚሳይል ሀደፉ ክምሰል አትማማ ለሐበረ ርኢስ ፑቲን፣ በሊስ ናይላ ዩክሬን ናይ መሳፈት ረያም ለቡ ሚሳይል እንደ ትነፈዐት፣ ዲበ ሐልፈ አሌላት ዲብ አራዲ ሩስያ ለወዴቱ ህጁማት ክምሰልቱ ወደሐ። እሊ 800 ኪሎ ሜትር ለልትፌተት ሚሳይል ድድለ እግል ዩክሬን ጥዋር እንደ ሀበያሀ፣ ሩስያ እግል ትህጀም ለሳምሐ ድወል እግል ትትነፈዕ እቡ ክምሰል ቀድርመ ርኢስ ፑቲን ሐዘረ ከሀለ። ርኢስ ፑቲን ለጥውር ሚሳይል እብ ድድ ሚሳይል ናይ ከሺፍ መቅደረቱ ድሁር ክምሰልተ ወደሐ። ዩክሬን ሚሳይል አሜሪካ እንደ ትነፈዐት እት ቀበት እርድ ሩስያ እግል ትህጀም ሐቆለ አንበተት ለሐርብ ዲብ ምዕራፍ ሐዲስ እግል ልትዐዴ ክምሰል ቀድር፣ ሰብ መቅደረት ዐስከርየት ጌማሞም ዲብ ለሀይቦ ጻንሓም ቶም። ሐቆለ ህጁም ሩስያ ዲብ መትነፈዖት ጥዋር ነወውየት ለጸንሐ እግለ ቃኑን ክምሰል ቀየረቱ ልትአመር። ድወል አዕዳእ ኖርዲክ በህለት ኖርወይ፣ ስዊድን፣ ፊንላንድ ወዴንማርክ ዐስከርያይ መቅደረተን እግል ለተርዳ ለለቀድረን እትፋቅ ፍሩማት ህለያ። ለእትፋቅ ውዘራእ ድፋዕላ ድወል እት ዮም 21 ኖቨምበር ዲብ መዲነት ኮፐንሃገን ዴንማርክ ዲብለ ወደው ህድግቱ ለትባጽሐ። አርብዒተን ለደውለት ምህም ገብአ ምን ገብእመ፣ ናይ ሕበር ቅወት እግል ለአስሳ ክምሰል ቀድረ ዲብላ እጅትማዕ ጌማመን ቅዱማት ህለያ። ሀደፍለ ውዕል በህለት እትፋቅ ዐስከርየት መቅደረት ድፍዐን እግል ለተርደ ክምሰልቱ ልትሐበር ምንመ ህለ፣ ሩስያ ለእመመት ርሳለት እግል ለሓልፍ ክምሰል ቀድር ላኪን መሐልሊን ዐስከርየት ለእሽሮ። እብለ ህዬ፣ ሩስያ እለ ሐዲስ ላቱ ዐስከርያይ ውዕል ማ ውፋቅ እብ ሕስር ክምሰል ትታብዑ ወበሊስ ክምሰል ተህይብ ዲቡ ምን ጽባብሑ ልትጌመም ሀለ። ሕልፍ ኔቶ፣ ሩስያ እግል ከርድን ወሕዱዳ እግል በህለት ሕዱድ እግል ሊደዩ፣ ግዋሪሃ ላተን ድወል ዲብላ ዐዳዋት ዲብላ ለአትየን ወዲብ ለተዐንድቀን ክምሰል ጸንሐ ልትአመር። እትሓድ አውሮጳ ወአይቬሪ ኮስት ጀለቦት ዐሳ ለረከዘ እትፋቅ ክምሰል ፈርመያ ተአመረ። እሊ እት ዮም 21 ኖቨምበር እት ፍንጌ ሰብ መዝ ክልኢቶም ለጀሀት ዲብ መዲነት አቢጃን አይቬሪ ኮስት ለትባጽሐ እትፋቅ፣ እስክ ሰነት 2028 ለጸንሕ ክምሰልቱ ተሐበረ። ለእትፋቅ ወራታት ጀለቦት ዐሳ አይቮሪ ኮስት እንደ ትዋሰዐ፣ ዲብ እቅትሳድላ ደውለት ዶር ኢጃቢ ክምሰልቱ ልትሐበር ምንመ ህለ፣ መትአታታይ ካርጅ ለለአትናይት እግል ኢልግበእ ላኪን ልትፈረህ። እትሓድ አውሮጳ ወአይቬሪ ኮስት ምን ሰነት 2008 እስክ ሰነት 2024 ሰለስ እትፋቅ እቅትሳድ ክምሰል ፈርመያ ተቃሪር ለሐብር። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ወዚር ዑስማን ሳልሕ ጀኔቫ ዲብላ ገብአ እድንያይ ወዕላ ህግየ አስመዐ። ዲብ በሪቅ ማዕበር ጎማት መሻረከት ሸባብ ዲብ ዐማር ሐርስ ገብአ። እት አቅሊም ጋሽ ባርካ ለኢልተምተም ውርስ ዓዳት እግል ልትሐፈዝ ጅሁዳት ገብእ ህላ። ሩስያ ባሊስቲክ ሚሳይል እስክ ዩክሬን ክምሰል ለክፈት ርኢስ ቭላድሚር ፑቲን አፍሀማ። ድወል አዕዳእ ኖርዲክ መቅደረተን እግል ለተርደ ለለቀድረን እትፋቅ ፈርመያ። ወዲብ አክር፣ እትሓድ አውሮጳ ወአይቨሪኮስት ጀለቦት ዓሳ ለረከዘ እትፋቅ ክምሰል ፈርመያ ተሐበረ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ።